باسل، باسل. الحق بورس جورجيس. الحق بورس جورجيس. ابن سالم مسخريا. ابن عصام يوحنان. ابن وديع جميل. ܡܢ ܢܘܩܦܐ ܒܩܪܬ ܕܐܗܐ؟ رعد رحيم رزوقي. رعد سالم عزيز. رعد يلدا يعقوب. عمي مشوري، مشوري. رمزي كريم إسرائيل. رمزي كريم. 74. 274. بعد البرا، برا. أربعة. رودي عزت بطرس. رودي عزت بطرس. رفاعي داود أرمز. رودي، رودي، هلا حليل. يا رودي. هون شداد، شداد. خابر ده. رون هرمز عيسى. رون هرمز عيسى. رويدة عبد المسيح ميخا. 283. رياض فرج مرقس. رياض فرج مرقس. 285. رياض غوريال حنا. تريزا حنا. تريزا حنا. مدري جوزيف. مدري حنا. تريزا حنا مها. دقيقة، دقيقة، رجب. تريزا حنا. تريزا حنا. تريزا حنا، تريزا حنا. يلا. تريزا. تريزا حنا مها. تريزا حنا مها. أبو فادي حا. تريزا حنا مها. تريزا حنا مها. هاي يا عمي أبو فادي. 125. حرف النون نقبو ولا فلطخ؟ نون، نون تاما، تاما. بعاصرته حبيبي حرف النون. إيه. هاي زياد يا أبو المكتب. زياد، زياد. زياد. هو ما تاني. لكن بلا هم ولا ܩܡ، ܩܡ. أول مرة، أنت لا استحياء. لا، لا، عادي، لا، عادي. مرحبا يوم. أهلا ومرحبا. تقدرين تعرفين نفسك ومن وين جاية؟ سعاد خضر داود، من تل كيف. استلمتي أرزاق اليوم من منظمة الجمعية الخيرية الآشورية ومنظمة ICRC، الآنسة جوليانا تيمورازي. ايش راح تقولي لهم؟ منظمة الآشورية. اي، وICRC. اي، نعم. ايش راح تقولي لهم؟ أنا أشكرهم حيل وممنونة منهم جزيل الشكر، يعني. شنو الحاجيات، نواقص عندكم تحتاجونها؟ يعني عندكم بعد نواقص، مثل ايش تحتاجون؟ يعني كل شي محتاجين. ايه، كل شي محتاجين. شكرا جزيلا. يا أهلا وسهلا. ܫܠܡܐ ܠܘܟ ܚܠ. ܒܫܝܢܐ ܥܡܘ. ܐܝܒܘܟ ܡܥܪܦܬ ܓܢܘܟ ܡܢ ܕܐܝܟܐ ܝܘܬ؟ ܐܝ، ܬܣܩܦܢܝܐ ܝܘܢ. ܐܝ، ܘܐܢܐ مهاجر ܓܘ ܕܥܢܟܒܐ. ܘܟܒܘܟ ستر وسلام وصحة وعافية. ܡܝ ܒܐܡܪܬ ܩܐ منظمة ICRC والجمعية الخيرية الآشورية، ܐܢܝ ܕܡܡܛܐ ܠܗ ܐܕܝܘܡ ܝܘܡܐ ܐܝ أرزاق ܠܘܟܘܢ مساعدات؟ ܟܒܘܟ ܠܐ ܕܝܘܢ ܒܣܝܡܐ وممنونين ܡܢܝܗܝ ومساعدة ܚܠܘܬܐ ܝܠܗ. ܡܘ ܣܢܝܩܘ̈ܬܐ، نواقص ܐܚܪ̈ܢܐ ܐܝܬܠܘܟܘܢ، ܣܢܝܩܐ ܝܬܘܢ ܐܠܝܗܝ؟ ܒܫܝܢܐ ܓܘܝܗܝ ܡܬܐ ܠܗ مواد ܛܠ ܥܠܡܐ، محتاجين. ܒܣܡܐ ܓܢܘܟ. هلا حبيبي، ممنونين ܡܢܘܟ والله شاورو. ܫܠܡܐ ܠܘܟ ܚܠ. ܫܠܡܐ ܠܘܟܘܢ. ܐܝܒܘܟ ܡܥܪܦܬ ܓܢܘܟ؟ ܩܘܨܝ ܩܘܪܝܩܘܣ، ܡܢ ܡܬܐ ܕܬܣܩܘܦܐ. ܡܝ ܒܐܡܪܬ ܩܐ ܕܐܝ منظمة ICRC والجمعية الخيرية الآشورية، ܐܢܝ ܕܐܕܝܘܡ ܝܘܡܐ ܡܡܛܐ ܠܗ ܐܢܝ مساعدات ܐܠܘܟܘܢ؟ أكيد ܒܐܡܪܚ ܓܢܘܟܘܢ ܒܣܡܬܐ، ܘܠܐ ܡܩܨܝܪܘܟܘܢ، ܘܐܝ ܡܢܕܝ، ܝܥܢܝ، ܡܢܕܝ ܪܒܐ ܝܠܗ، ܝܥܢܝ، ܓܢܘܟܘܢ ܒܣܡܬܐ ܠܗ. ܘܡܝ ܣܢܝܩܘ̈ܬܐ ܐܚܪ̈ܢܐ ܐܝܬܠܘܟܘܢ؟ والله، ܝܥܢܝ، ܗܘ ܓܪܓ ܒܣ أكثر شي مواد تموينية ܩܨܐ ܠܐ ܝܠܗ ܒܐܬܝܐ ܒحكومة. ܝܥܢܝ، التوزيع ܠܝܬ. ܝܥܢܝ، ܟܪܙܐ، ܡܐ ܪܙܐ، معلبات، ܐܢ شغلات. ܒܣܝܡܐ ܪܒܐ. ܥܙܝܙܝ، ܒܫܝܢܐ. We can't do nothing just now. Like, we continue our life, and hopefully the government will gonna help these places, and us slowly. But So it really depends on the government. Yeah, it's all depends on the government. And also, like, this make solution between Kurdistan and Iraq. It's also, like, the second time we also get, like, return from, it was there, did you hear about it? There was fight. Yes, the second time, of course. Yeah, there was a fight also between Peshmerga and Hashd, I think it was. So we also had ܐܠܘܟܘܢ، ܪܒܐ ܒܚܕܝܐ ܝܘܢ ܩܕ ܫܪܘܟܐ ܝܘܢ ܥܡܘܟܘܢ ܠܐܟܐ. ܫܠܡܝ ܫܪܝܪܐ ܩܒܠܘܢ ܠܒܢܝ̈ ܐܘܡܬܝ ܐܝܟܐ ܕܝܬܘܢ. ܡܝܩܪܬܐ ܓܝܠܢܐ، ܡܨܝܬ ܝܗܒܬ ܠܢ ܚܕܟܡܐ ܡܢܗܪܝܬ̈ܐ ܘܡܘܕܥܢܝܬ̈ܐ ܒܘܬ ܕܐܘܐ ܚܘܪܙܐ ܕܐܕܝܘܡ، ܘܡܘ ܩܛܪ̈ܐ ܥܣܩܘܝܬ̈ܐ ܐܝܬ ܗܘܐ ܠܘܟܘܢ ܓܘ ܕܝܗ، ܘܗܪ ܒܘܬ ܚܘܪܙܐ ܕܐܬܝܬܐ ܠܐܬܪܐ ܓܗܐ ܐܚܪܝܬܐ. ܐܗܐ ܓܗܐ ܬܠܝܬܝܐ ܝܠܗ ܩܕ ܐܢܐ ܒܐܬܝܐ ܝܘܢ ܥܠ ܐܬܪܐ ܕܐܒܗ̈ܬܢ. ܐܗܐ ܣܦܪ ܝܠܗ ܒܝܬܐ ܪܒܐ ܕܝܠܢܝܬܐ، ܣܒܒ ܗܠ ܐܕܝܐ ܠܐ ܝܘܢ ܚܫܬܐ ܒܪܘܪ، ܘܬܡܠ ܚܫܠܢ ܒܪܘܪ ܘܫܘܦܪܐ، ܫܘܦܪܐ. ܗܕܟܐ ܫܘܦܪܐ ܠܐ ܝܘܢ ܚܙܝܬܐ، ܩܐ ܕܝܝ ܐܝ ܝܠܗ Garden of Eden، ܐܝ ܝܠܗ ܦܪܕܝܣܐ. ܚܕ ܫܘܠܐ ܐܚܪܢܐ ܥܒܕ ܠܢ ܓܘ ܕܐܗܐ ܣܦܪ ܩܕ ܐܬܐ ܠܢ، ܚܕ ܓܘܓܐ ܚܕܬܐ، ܝܢ ܚܕ ܙܘܝܚܐ ܚܕܬܐ ܥܒܕ ܠܢ ܒܫܡܐ ܕRise Nineveh، ܝܢ ܩܘ ܢܝܢܘܐ. ܐܗܐ ܝܗܘܐ ܚܕ ܕܝܠܢܝܐ ܫܘܠܐ ܠܝܠܐ ܕܐܟܝܬܘ ܩܕ ܥܒܕ ܠܢ ܬܡܐ. ܢܝܫܘܗ ܝܗܘܐ ܡܕܥܬܐ ܩܐ ܕܘܢܝܐ ܩܕ ܐܬܘܪ̈ܝܐ ܢܝܢܘܝ̈ܐ ܗܠܐ ܚܝܐ ܝܢܐ ܘܒܥܝ ܚܝܝ ܠܐܟܐ، ܒܥܝ ܡܢܬܝ ܓܘ ܕܐܗܐ ܚܝܘܬܐ. ܠܐ ܐܚܟܝ ܐܚܢܢ ܐܬܘܪ̈ܝܐ، ܐܠܐ ܟܠ ܐܢܫ̈ܐ ܕܥܡܐ ܕܥܝܪܩ. ܗܘ ܫܘܠܐ ܕܥܒܕ ܠܢ ܝܗܘܐ ܐܠܦܐ ܕܢ̈ܐ فانوس، ܐܝܟ ܕܬܢܝ، ܐܠܦܐ ܕܢ̈ܐ ܫܪܝܬܐ، lanterns، ܡܘܦܪܚܐ ܠܢ ܥܠ ܚܪܒܐ ܕܢܝܢܘܐ. ܘܫܒܘܩ ܡܢ ܕܐܝܐ ܙܐ ܐܬܝܐ ܝܘܚ ܦܠܛܬܐ ܕܥܘܕܪܢܐ ܕܐܟܝ ܕܒܚܙܝܐ ܝܬܘܢ ܐܚܢܢ ܐܕܝܐ ܝܘܚ ܓܘ ܡܕܝܢܬܐ ܕTelescope، ܦܘܠܝ ܠܢ، ܘܦܠܘܝܐ ܝܘܚ ܗܠܐ ܩܐ 2002 ܟܠܦܬ̈ܐ ܠܐܟܐ، ܐܢ ܕܒܚܝܐ ܝܢܐ ܠܐܟܐ ܓܘ Telescope، ܗܡܫܐ ܗܘܝܢܐ ܚܝܐ Telescope، ܘܐܢ ܕܐܬܝܢܐ ܡܢ ܕܘܟܢ̈ܐ ܐܚܪ̈ܢܐ ܐܝܟ ܒܛܢܝܐ ܘܕܘܟܢ̈ܐ ܐܚܪ̈ܢܐ. ܣܪܣܬܘܬܐ ܒܥܝܬܘܢ ܠܗ، ܩܐ ܕܝܝ ܠܒܝ ܫܡܛ ܠܗ ܒܚܙܝܬܐ ܕܐܘܡܬܝ ܒܕܐܗܐ ܐܗܘܠ، ܣܒܒ ܟܠܢ ܒܝܕܥܝܐ ܝܘܚ ܡܢ ܩܕܡ ܫܢܬܐ 2003، ܡܢ ܩܕܡ ܫܢܬܐ 2014، ܪܒܐ ܡܢ ܕܐܢܝ ܐܢܫ̈ܐ ܐܝܬ ܗܘܐ ܠܗܘܢ ܒܬܘ̈ܬܐ ܕܓܢܝܗܝ، ܒܚܝܐ ܗܘܘ ܓܘ ܒܬܘ̈ܬܐ ܕܓܢܝܗܝ. ܐܕܝܐ ܒܫܡܢܬܢ ܝܢ ܩܕ ܣܢܝܩܐ ܝܢܐ ܥܠ ܗܝܪܬܐ ܥܠ ܐܢܫ̈ܐ ܕܡܥܪܒܐ. ܐܝܢܐ ܗܪ ܒܗܝ ܥܕܢܐ، ܚܕ ܡܢܕܝ ܕܩܕ ܚܙܐ ܠܝ ܘܗܡܫܐ ܚܙܝܬܘܢ ܐܗܐ ܡܢܕܝ، ܝܠܗ ܓܚܟܐ ܡܢ ܦܘܡܐ ܠܐ ܝܠܗ ܒܢܦܠܐ. ܫܟܪܬܐ ܕܫܡܐ ܕܐܠܗܐ ܡܢ ܦܘܡܐ ܠܐ ܝܠܗ ܒܢܦܠܐ. ܐܗܐ ܚܕ ܡܢܕܝ ܪܒܐ ܫܦܝܪܐ ܘܐܢܢܩܝܐ ܝܠܗ. ܘܗܘ ܚܝܠܐ ܕܐܝܬ ܠܗܘܢ ܩܕ ܒܥܝܐ ܝܢܐ ܦܝܫܝ ܠܐܟܐ، ܩܕ ܚܝܘܬܐ ܡܢܕܪܫ ܡܡܪܝ ܠܗ ܘܒܢܝ. ܟܡܐ ܢܫ̈ܐ ܐܡܝܪܗܘܢ، ܒܥܝܚ ܕܥܪܚ ܒܛܢܝܐ، ܒܥܝܚ ܕܥܪܚ ܒܛܢܝܐ. ܐܗܐ ܡܚܙܘܝܐ ܝܠܗ ܩܬܝ ܩܕ ܐܝܬܢ ܣܒܪܐ ܓܘ ܠܒܘ̈ܬܐ. ܘܐܚܢܢ ܘܠܝܬܢ ܝܠܗ ܓܘ ܡܥܪܒܐ. ܟܠ ܚܕ ܐܘܪܚܐ ܕܐܡܨܚ، ܝܢ ܦܘܠܝܛܝܩܐܝܬ، ܝܢ ܒܐܘܪܚܐ ܕܗܝܪܬܐ ܩܕ security ܗܘܝ ܠܗܘܢ ܠܐܟܐ، أمنيات ܗܘܝ ܠܗܘܢ ܠܐܟܐ، ܒܐܘܪܚܐ ܕܙܘܙܐ ܩܕ ܐܡܨܝ ܡܡܪܝ ܠܗ ܒܬܘ̈ܬܐ، business ܡܕܥܪܝ ܠܗ، ܫܘܠܢ̈ܐ ܡܕܥܪܝ ܠܗ. ܓܪܓ ܟܠܚ ܡܢ ܐܚܘܢܘ̈ܬܢ ܘܚܬܘ̈ܬܢ. ܐܗܐ ܚܕ ܘܠܝܬܐ ܝܠܗ، ܟܠ ܚܕ ܐܘܡܬܐ ܩܕ ܦܝܫܐ ܝܠܗ ܡܘܣܒܩܬܐ، ܐܢ ܡܨܝܢ̈ܐ ܐܢܫ̈ܐ ܩܕ ܒܚܝܐ ܝܢܐ ܒܕܪ ܡܢ ܕܗܝ ܕܘܟܬܐ ܕܓܘܢܚܐ ܦܝܫܐ ܝܠܗ ܒܪܝܐ، ܒܟܠܝܐ ܝܢܐ ܡܢ ܐܘܡܬܐ. ܘܐܚܢܢ ܐܗܐ ܙܐ ܘܠܝܬܢ ܝܠܗ. ܘܦܪܝܫܐܝܬ ܣܝܥܬܐ ܕܥܘܕܪܢܐ، ܩܕ ܡܢ ܫܢܬܐ 91 ܟܠܝܬܐ ܝܠܗ ܚܨܐ، ܗܘܝܬܐ ܝܠܗ ܚܨܐ ܩܐ ܐܘܡܬܐ ܕܝܢ. ܠܐ ܡܢ ܫܘܪܝܐ ܕ2003، ܡܢ ܫܢܬܐ 91 ܗܘܝܬܐ ܝܠܗ ܡܩܪܘܒܐ ܚܠܡܬ. ܚܕ ܐܝܩܪܐ ܪܒܐ ܓܘܪܐ ܝܠܗ ܩܬܝ ܩܕ ܝܢܐ partner ܡܢܝ ܓܘ ܐܬܪܐ ܕܐܒܗ̈ܬܢ ܘܓܘ ܡܕܝܢܬܐ ܕTelescope. ܒܥܝܢ ܛܥܢܢ ܡܢܬܐ ܡܢ ܐܒܘܢܐ ܣܠܪ، ܡܢ ܥܘܡܪܐ ܕܡܪܝ ܓܝܘܪܓܝܣ، ܡܢ ܥܘܡܪܐ ܕܟܠܕܢܝܐ ܩܕ ܐܗܐ ܦܣܣܐ ܝܗܒܐ ܠܗ ܩܐ ܕܝܢ ܩܕ ܐܚܢܢ ܐܬܐ ܠܢ ܘܦܘܠܝ ܠܢ ܐܢ ܡܚܘܠܝܬ̈ܐ ܠܐܟܐ. ܕܐܟܝ ܕܒܚܙܝܐ ܝܬܘܢ، ܐܗܐ ܟܠܗ ܝܠܗ about partnership. ܟܠܗ ܝܠܗ ܒܘܬ ܝܣܘܪܐ ܝܣܪܚ ܡܢ ܐܘܝܕܠܐ. ܫܘܬܐܣ̈ܐ ܦܪ̈ܝܫܐ، ܦܘܠܝܛܝܩܝ̈ܐ ܦܪ̈ܝܫܐ، ܟܡ ܝܠܗ ܚܐܪܘܬܐ ܕܐܘܡܬܢ ܘ well-being ܕܐܘܡܬܢ، ܝܥܢܝ ܨܦܝܘܬܐ ܕܐܘܡܬܢ ܓܪܓ ܗܘܝܐ ܩܕܡܬܐ ܡܢ ܟܠ ܚܕ ܡܢܕܝ ܐܚܪܢܐ. ܐܝܬ ܠܝ ܒܘܩܪܐ ܐܚܪܢܐ ܐܚܪܝܐ ܩܐܠܟܝ، ܐܓܪܬܟܝ ܩܐ ܒܢܝ̈ ܐܘܡܬܟܝ ܕܝܠܗ ܓܘ ܐܬܪܐ. ܐܢܝ ܕܝܠܗ ܕܝܪܐ ܠܡܬܘ̈ܬܐ، ܝܢ ܐܢܝ ܕܠܐ ܝܠܗ ܕܝܪܐ، ܝܢ ܐܢܝ ܕܝܠܗ ܓܘ ܓܪܒܝܐ ܕܐܬܪܐ، ܓܘ ܐܪܒܝܠ ܘܡܗܛܪܐ. ܡܘ ܐܓܪܬܐ ܡܨܚ ܡܕܥܚ؟ ܩܕܡܬܐ ܕܟܠܗ ܒܥܝܢ ܛܥܢܢ ܡܢܬܐ ܩܕ ܐܦܢ ܓܘ ܢܘܝܪܐ ܚܝܐ ܝܬܘܢ ܘܓܘ ܓܘܢܚܐ ܚܝܐ ܝܬܘܢ ܘܒܬܘ̈ܬܘܟܘܢ ܦܝܫܐ ܝܢܐ ܫܩܝܠܐ ܝܢ ܡܘܩܕܐ، businessܘܟܘܢ ܦܝܫܐ ܝܢܐ ܦܘܪܦܣܐ، ܐܝܢܐ ܡܢܕܪܫ ܗܠܐ ܗܘ ܣܒܪܐ ܐܝܬ ܠܘܟܘܢ ܩܕ ܦܝܫܝܬܘܢ ܠܐܟܐ. ܘܩܐ ܕܝܢ ܐܚܬܘܢ ܝܬܘܢ ܓܘܪܐ ܕܒܝܗܒܐ ܩܐ ܕܝܢ ܐܢܫ̈ܐ ܕܡܥܪܒܐ، ܩܕ ܘܒܓܪܫܢ ܝܬܘܢ، ܒܓܪܫܢ ܝܬܘܢ ܠܐܬܪܐ. ܪܒܐ ܡܢܢ ܓܘܢܩܢ ܚܡܬ̈ܐ ܒܐܬܝܐ ܝܢܐ ܚܘܒܐ ܕܐܬܪܐ ܡܕܘܪܐ ܝܠܗ ܠܐܟܐ. ܚܘܒܐ ܕܝܘܟܘܢ ܡܕܘܪܐ ܝܠܗ ܩܐ ܕܝܢ ܠܐܟܐ. So ܐܗܐ ܓܘܪܐ ܕܐܚܬܘܢ ܒܕܐܗܐ ܚܝܠܐ ܕܐܝܬ ܠܘܟܘܢ ܩܐ ܕܝܢ ܓܘܪܐ ܕܒܝܗܒܐ ܝܬܘܢ ܩܕ ܐܙܠܚ ܓܘ ܓܠܘܬܐ ܘܦܠܫܚ ܒܘܬ ܚܛܪ ܙܕܩܐ ܕܝܘܟܘܢ، ܒܘܬ ܚܛܪ ܨܦܝܘܬܐ ܕܝܘܟܘܢ. ܚܕ ܓܒܐ ܐܚܪܢܐ ܒܝܕܥܝܐ ܝܘܢ ܠܒܒܬܘܟܘܢ ܫܡܝܛܐ ܝܢܐ، ܒܝܕܥܝܐ ܝܘܢ ܪܒܐ ܓܘܢܓܪܐ ܝܬܘܢ. ܐܝܢܐ ܒܥܝܢ ܗܘܝ ܠܘܟܘܢ اعتماد، ܒܒܪܘܬܐ ܐܝܟ ܟܬܢܝ، ܗܝܡܢܘܬܐ، ܩܕ ܐܚܢܢ ܥܒܘܕܐ، ܘܐܚܪܢܐ ܐܚܘܢܘ̈ܬܢ ܘܚܬܘ̈ܬܢ ܩܕ ܬܡܐ ܒܚܝܐ ܝܢܐ، ܠܐ ܫܒܩܝ ܠܘܟܘܢ، ܠܐ ܫܒܩܝ ܠܘܟܘܢ ܒܢܘܫܘܟܘܢ، ܘܝܘܡܐܝܬ ܦܠܚܢܚ ܩܐ ܡܡܛܝܚ ܨܦܝܘܬܐ ܩܬܘܟܘܢ. ܐܚܢܢ ܚܕ ܡܢܕܝ، ܐܢܐ ܥܕܢܬ̈ܐ ܓܘ media ܐܢܐ ܦܪܣܘܢ. ܠܐ ܓܪܓ ܐܘܡܬܢ ܐܚܪܝܐ ܓܫܩܝ ܥܠ ܕܝܢ، ܓܫܩܬܐ ܥܠ ܕܝܢ، ܠܐ ܓܪܓ ܗܘܝܐ ܐܝܟ ܐܚܢܢ ܐܢܫ̈ܐ ܙܒܘܢ̈ܐ ܝܘܚ ܘܦܝܫܚ ܡܘܙܒܩܐ. ܐܚܢܢ ܝܘܚ ܐܢܫ̈ܐ ܐܨܠܝ̈ܐ ܕܐܗܐ ܐܬܪܐ، ܘܐܚܢܢ ܝܘܚ ܚܝܠܢ̈ܐ، ܚܝܠܢ̈ܐ ܐܢܫ̈ܐ. ܩܕ ܗܠܐ ܦܝܫܚ، ܐܚܬܘܢ ܦܝܫܬܘܢ ܓܘ ܕܐܗܐ ܐܬܪܐ، ܓܘ ܒܬܘ̈ܬܘܟܘܢ ܒܥܝܬܘܢ ܦܝܫܝܬܘܢ. So، ܠܐ ܒܥܝܢ ܐܢܫ̈ܐ ܢܘܟܪ̈ܝܐ ܓܫܩܝ ܥܠ ܕܝܘܟܘܢ ܐܝܟ victims، ܐܝܟ ܐܢܫ̈ܐ ܙܒܘܢ̈ܐ ܝܢܐ. ܓܪܓ ܓܫܩܝ ܥܠܘܟܘܢ ܐܝܟ ܡܨܝܢ̈ܐ ܦܪ̈ܨܘܦܐ ܩܕ ܒܥܝ ܚܝܘܬܐ ܚܕܐ ܓܗܐ ܐܚܪܬܐ ܫܪܝ ܠܗ. So ܐܗܐ ܝܠܗ ܐܓܪܬܐ ܕܝܝ ܩܕ ܒܬ ܡܝܢܐ ܡܢܝ ܓܘ ܩܐ ܐܡܪܝܟܐ ܘܩܐ ܕܘܟܢ̈ܐ ܦܪ̈ܝܫܐ. ܩܕ ܒܣ ܓܫܩܘܢ ܥܠ ܐܘܡܬܝ ܐܝܟ ܚܕܐ ܐܘܡܬܐ ܙܒܘܢ ܙܝܒ، ܐܠܐ ܥܠ ܚܕ، ܝܠܗ ܚܕܐ ܐܘܡܬܐ ܪܒܐ ܚܝܠܢܬܐ. ܗܘܝܬ ܒܣܝܡܬܐ ܪܒܐ ܘܒܚܝܠܐ ܕܐܠܗܐ ܚܙܚ ܠܟܝ ܚܕܐ ܓܗܐ ܐܚܪܬܐ ܓܘ ܐܬܪܐ ܒܚܕ ܦܘܠܚܢܐ ܐܚܪܢܐ ܐܝܟ ܚܙܚ ܠܘܟܘܢ ܠܐܟܐ ܓܘ ܐܬܪܐ، ܐܝܓܗ ܐܚܪܝܬܐ ܐܢܐ ܝܘܡܢ̈ܐ ܕܢܝܣܢ. ܗܘܝܬ ܒܣܝܡܬܐ ܪܒܐ ܚܕܐ ܓܗܐ ܐܚܪܬܐ. ܗܘܝܬܘܢ ܒܣܝܡ̈ܐ. ܚܘܒܐ ܕܐܪܥܐ ܕܐܒܗ̈ܬܝ، ܚܘܒܐ ܕܝܘܟܘܢ ܒܓܪܫܐ ܝܠܗ، ܘܒܚܝܠܐ ܕܡܪܝܐ، ܒܚܝܠܐ ܕܡܪܝܐ، ܗܪ ܒܬ ܕܥܪܢ ܙܘܕܐ ܙܘܕܐ ܩܕ ܐܡܨܢ ܟܠܝܢ ܥܡܘܟܘܢ، shoulder to shoulder ܐܝܟ ܐܡܪܝܟܝ̈ܐ ܟܬܢܝ، ܪܘܫܐ ܒܪܘܫܐ. ܒܣܝܡܐ. ܒܫܝܢܐ. ܐܝܒܚ ܡܥܪܦܬܐ ܓܢܘܟ ܡܢ ܕܐܝܟܐ ܝܘܬ؟ ܚܠܝܕܐ ܫܡܥܘܢ ܬܠܓܘ ܡܢ ܬܠܣܩܘܦܐ. ܝܘܡ ܡܘ ܒܐܡܪܬ ܐܕܝܘܡ، ܝܘܡ ܡܛܐ ܠܗ ܐܝ مساعدة مواد غذائية من قبل ICRC، منظمة ICRC من طرف ܓܘܠܢܐ ܕܝܡܘܪܙܝ والجمعية الخيرية الآشورية. ܐܚܢܢ ܟܐ ܫܟܪܚ ܠܗ ܟܒܝܪܐ، ܝܥܢܝ ܡܝܬܐ ܠܗ مساعدات، ܘܐܝ ܡܢ زمان ܠܐ ܗܘܐ ܡܝܬܝܢ مساعدات. ܘܐܕܝܘܡ ܡܝܬܐ ܠܗ ܘܐܝ الحمد لله ܝܥܢܝ. ودائما ܟܐ ܡܝܬܝ ܐܝ جمعية الخيرية الآشورية و ICRC ܝܥܢܝ؟ ܐܝ ܡܝܬܐ ܗܘܐ، ܒܣ ܠܐ ܡܢ زمان ܠܐ ܗܘܐ ܡܝܬܝ. ܡܘ نواقص ܐܚܪ̈ܢܐ ܐܝܬ ܠܘܟܘܢ ܓܘ حياة، ܓܘ ܒܝܬܘܬܐ، ܓܘ ܡܢܕܝ، ܐܬܝ ܐܝܟ ܪܒܐ ܕܒܝ؟ ܝܥܢܝ ܡܐ ܡܢܘܟ نواقص، ܝܥܢܝ محتاج ܟܠ ܡܢܕܝ. ܝܥܢܝ ܗܠ ܕܝܗ أمور ܠܐ ܝܠܗ ܥܒܝܕܐ مستعدة ܠܐܟܐ ܒܬܪ تحرير؟ ܐܝ. ܗܠ ܕܝܗ ܐܝܬ ܠܘܟܘܢ نواقص؟ طبعا ܐܝܬ نواقص. شكرا، ܐܢܐ ܢܛܪܘܟܘܢ. شكرا ܠܘܟܘܢ ܟܒܝܪܐ. To the Nineveh plain, to help the Nineveh plain, for the Nineveh plain to be rehab again, and businesses to start again so they can move on. مرحبا عمو. أهلا وسهلا بعمو. ܐܝܒܘܟ ܡܥܪܦܬܐ ܓܢܘܟ ܘܡܢ ܕܐܝܟܐ ܝܘܬ؟ أنا هادي متي مالو من ܬܠܣܩܘܦܐ ܝܘܢ. ܡܘ ܒܐܡܪܬ ܩܐ ܕܐܝ منظمات، ܐܚܢܝ ICRC والجمعية الخيرية الآشورية؟ ܐܚܢܝ ܟܐ ܫܟܪܚ ܠܗܝ وممنون ܡܢܝܗܝ، ܘܗܠܐ ܓܘܘܟܘܢ ܘܒܐܬܝܬܘܟܘܢ ܘتوسيع ܕܝܘܟܘܢ وشكرا. ܡܘ نواقص ܐܚܪ̈ܢܐ ܐܝܬ ܠܘܟܘܢ؟ والله نواقص، بس يعني ماشي مع مواد وما مواد ܘܐܢܝ ܝܠܗ. ܠܐ ܝܠܗ ܘܠܬܢ ܘܠܕܐ. ܘܝ. ܡܘ ܒܐܡܪܬ ܡܢܕܝ ܐܚܪܝܐ؟ ܫܟܪܢܘܟ ܡܐ ܒܐܡܪܢ. أهلا وسهلا. ܫܝܢܐ ܓܘܘܟ. حبيبي. لا بطاقة. لا. بطاقة وشو؟ خارج التغطية. خارج التغطية، سنة ولا تحسب. إن شاء الله ܡܛܬ ܒܫܝܢܐ ܒܚܝܠܐ ܕܐܠܗܐ. ܡܢܝ؟ ܒܫܝܢܐ عزيزي. ܐܝܒܘܟ ܡܥܪܦܬ ܓܢܘܟ ܡܢ ܕܐܝܟܐ؟ ضياء حنا، ܓܒ ܐܘܡܬ ܐܣܩܘܦܐ. ܡܝ ܒܐܡܪܬ ܩܐ الجمعية الخيرية الآشورية ومنظمة ICRC، ܡܝܩܪܬܐ ܓܝܠܢܐ ܬܝܡܘܪܙܐ، ܩܐ ܕܐܗܐ دعم؟ جيد جداً ܝܠܗ دعم ܕܝܗ، وبس بعد ܡܟܘܒܘܚ ܠܢ ܒܘܫ كبيرة ܐܚܪܢܐ ܡܢ ܕܝܢ، لأن ܐܝܬܢ كبيرة نواقص. نعم، ܐܝܬܢ كبيرة نواقص. كبيرة ܝܠܗ، ܟܐ ܐܬܐ ܠܡܢܕܝ. ܘܚܒܪܐ ܐܚܪܝܐ، وضع ܕܝܘܟܘܢ ܓܘ منطقة ܕܐܟܝ ܝܠܗ؟ جيد جداً ܝܠܗ، بس ܗܡ ܐܝܬܢ ܚܕܐ شغلات ܗܡ ܥܠܘܬ ܚܨܚ ܡܢܗ إن شاء الله. سلامتك عزيزي. ܫܠܡܐ ܥܠܘܟܘܢ ܚܙܝܢ̈ܐ ܚܒܝܒ̈ܐ، ܗܠܒܬ ܐܕܝܐ ܒܗܘܝܐ ܠܢ ܚܕܐ ܬܦܩܬܐ ܡܢ ܡܝܩܪܐ ܡܪܩܘܣ، ܗܘ ܕܝܠܗ ܡܫܬܐܠܢܐ ܕܦܥܘܬܐ ܕܣܢܚܝܪܘ، ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܩܕ ܡܕܥ ܠܢ ܘܡܢܗܪܢ ܒܘܬ ܕܐܗܐ ܚܘܪܙܐ. ܫܠܡܐ ܥܠܘܟ ܪܒܝ. ܒܫܝܢܐ ܪܒܝ، ܪܒܐ ܒܫܝܢܐ ܒܝܘܟܘܢ. ܡܨܬ ܝܗܒܬ ܠܢ ܚܕܟܡܐ ܡܛܥܢܝܬ̈ܐ ܡܢܗܪܝܬ̈ܐ ܒܘܬ ܕܐܗܐ ܚܘܪܙܐ ܕܐܕܝܘܡ، ܕܣܝܥܬܐ ܕܥܘܕܪܢܐ ܕܗܘܐ ܠܗ ܓܘ ܡܬܐ ܕܐܣܩܘܦܐ، ܕܐܟܝ ܝܠܗ ܓܘܓܐ ܘܟܡܐ ܝܠܗ ܡܢܝܢܐ ܕܟܠܦܬ̈ܐ؟ ܒܫܪܝܬܐ ܒܪܟܘܝܐ ܝܘܢ ܥܐܕܐ ܥܒܕܐ ܕܒܢܝܣܢ̈ܐ، ܩܝܡܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܫܘܒܚܐ ܠܫܡܗ، ܕܪܫ ܫܢܬܐ ܐܬܘܪܝܬܐ ܒܒܠܝܬܐ، 6768، ܒܪܝܟܬܐ ܠܟܠ ܒܢܝ̈ ܐܘܡܬܐ ܕܝܢ. ܐܕܝܘܡ ܐܚܢܝ ܐܟܐ ܚܕܝܪܐ ܝܘܚ ܐܚܢܝ ܩܕ ܐܝܬܠܢ ܚܕ ܚܘܪܙܐ ܡܦܠܝܬܐ ܕܡܐܟܘܠܝܬ̈ܐ ܩܐ ܒܢܘܢ̈ܐ ܕܐܘܡܬܢ ܩܕܝܫܬܐ ܕܢܝܢܘܐ، ܕܝܠܗ ܐܢ ܓܘ ܬܠ ܐܣܩܘܦ، ܡܬܐ ܒܪܝܟܬܐ ܘܚܒܝܒܬܐ. ܬܝ ܒܣܝܡܐ ܪܒܐ ܣܝܥܬܐ ܕܥܘܕܪܢܐ ܐܬܘܪܝܐ ܡܢ ܫܪܝܬܐ ܘܗܠ ܐܕܝܘܡ، ܡܢ ܫܢܬܐ ܕ10 ܗܠ ܐܕܝܘܡ، ܝܠܗ ܐܡܝܢܝܐ ܓܘ ܚܘܦܛܐ ܕܝܗ ܘܬܪܡܝܬܐ ܕܝܗ، ܓܘ ܡܬܘܬ̈ܐ ܕܒܢܘܢ̈ܐ ܕܐܘܡܬܐ ܕܝܢ، ܩܛܘܪܐ ܘܩܕܫܬܐ ܘܐܝܟܐ ܕܣܢܝܩܘܬܐ ܕܝܠܗ ܚܕܪܐ ܬܡܐ ܥܡܢ، ܡܫܪܘܟܐ ܝܠܗ ܘܣܢܕܐ ܝܠܗ ܩܐ ܒܢܘܢ̈ܐ ܕܐܘܡܬܐ ܕܝܢ. ܟܡܐ ܕܡܗܡܙܡܚ ܘܗܩܚ ܒܣ ܬܪܡܝܬܐ ܕܣܝܥܬܐ ܕܥܘܕܪܢܐ، ܒܥܝܐ ܠܗ ܝܥܢܝ ܚܙܘܠܐ كامل ܩܕ ܐܚܢܝ ܡܨܚ ܡܕܥܚ ܠܗ ܐܢ ܬܪܡܝܬܐ ܕܝܗ ܡܢ ܫܪܝܬܐ ܕܝܗ ܗܠ ܐܕܝܘܡ. ܐܝܢܐ ܕܝܠܢܐܝܬ ܕܐܚܢܝ ܩܐ ܡܬܚܐ ܕܬܠܬܐ ܫܢ̈ܐ ܕܥܒܪܝ ܒܬܪ ܥܒܪܬܐ ܕܪܗܝܒܝ داعش ܓܘ ܦܢܝܬܐ ܕܫܬܐ ܕܢܝܢܘܐ، ܫܛܚܐ ܕܫܬܐ ܕܢܝܢܘܐ، ܘܦܘܠܚܢܐ ܒܘܫ ܓܘܪܐ ܘܦܘܠܚܢܐ ܒܘܫ ܟܫܝܪܐ ܘܓܢܒܪܐ ܕܣܝܥܬܐ ܕܥܘܕܪܢܐ ܝܗܘܐ ܐܟܐ ܣܒܒ ܟܠܐ ܠܗ ܡܢ ܕܒܢܘܢ̈ܐ ܕܐܘܡܬܐ ܕܝܢ ܟܠ ܣܢܝܩܘܬܐ ܕܐܝܬ ܗܘܐ ܠܗ، ܩܡ ܡܝܬܝ ܠܗ ܠܐܝܬܘܬܐ ܩܐܠܗ، ܘܐܡܝܢܝ ܡܢܗ ܗܠ ܐܕܝܘܡ ܐܝܓܗ ܕܝܗܘܐ ܥܪܝܩܐ ܦܠܝܛ ܡܢ ܡܬܘܬ̈ܐ ܕܝܗ ܘܗܠ ܐܕܝܘܡ ܒܬܪ ܕܪܐ ܕܒܢܘܢ̈ܐ ܕܐܘܡܬܐ ܕܝܢ، ܐܝܟ ܡܨܝܬܐ ܕܐܝܬ ܠܗ، ܘܠܐ ܡܗܝܘܪ ܩܐ ܒܢܘܢ̈ܐ ܕܐܘܡܬܐ ܕܝܢ، ܘܐܗܐ ܚܕ ܦܘܠܚܢܐ ܝܠܗ ܪܒܐ ܪܒܐ ܓܘܪܐ، ܘܡܛܝܡܘܢܐ ܝܘܚ ܠܗ ܝܥܢܝ ܠܫܘܦܐ ܕܐܝܩܪܐ ܩܐ ܟܠܢ ܓܪܓ ܡܟܦܚ ܪܫܐ ܘܛܥܢܚ ܡܢܬܐ ܡܢ ܣܝܥܬܐ ܕܥܘܕܪܢܐ ܩܐ ܕܐܢܐ ܚܘܦܛܐ ܕܝܗ ܘܐܢܐ ܦܘܠܚܢܐ ܕܝܗ، ܕܝܠܗ ܦܠܚܐ ܠܗ ܩܐ ܒܢܘܢ̈ܐ ܕܐܘܡܬܐ ܕܝܢ ܐܝܟܐ ܕܐܝܬ ܚܕ ܒܢܘܢ̈ܐ ܕܐܘܡܬܐ ܕܝܢ ܕܐܝܬ ܚܕ ܣܢܝܩܘܬܐ. ܪܒܝ، ܒܐܢܝ ܫܢ̈ܐ ܐܚܪ̈ܝܐ، ܐܪܒܥܐ ܫܢ̈ܐ ܡܨܚ ܐܡܪܚ ܝܢ ܬܠܬܐ، ܒܘܫ ܬܘܚ ܐܝܗܐ ܚܙܝܐ ܝܘܚ ܗܘܐ ܐܢ ܛܟܣܬܐ ܕICRC، ܕܡܝܩܪܬܐ ܓܝܠܢܐ ܬܝܡܘܪܙܐ، ܕܐܟܝ ܬܚܙܝܐ ܠܦܘܠܚܢܐ ܕܐܟܝ ܓܘ ܐܬܪܐ ܕܟܘܫܝܐ ܕܕܫܬܐ ܕܢܝܢܘܐ؟ ICRC ܬܝ ܒܣܝܡܐ ܪܒܐ، ܣܢܕܝܬ̈ܐ ܕܩܡ ܥܒܕܝ ܠܗ ܗܠܒܬ ܐܝܬ ܗܘܐ ܪܒܐ ܣܢܝܩܘܬܐ ܐܚܪܬܐ ܩܡ ܬܡ، ܐܝܬ ܗܘܐ ܠܗ ܐܝܬܘܬܐ ܐܟܐ ܓܘ ܐܬܪܐ ܘܝܗܘܐ ܝܥܢܝ ܡܒܝܢܐ ܟܡܐ ܬܪܡܝܬ̈ܐ ܩܡ ܥܒܕܝ ܠܗ ܓܘ ܦܢܝܬܐ ܕܫܬܐ ܕܢܝܢܘܐ ܘܐܦ ܓܘ ܡܬܘܬ̈ܐ ܕܝܢ ܐܚܪ̈ܢܐ، ܓܘ ܢܘܗܕܪܐ ܘܫܘܦܢ̈ܐ ܐܚܪ̈ܢܐ ܥܒܕ ܠܗ، ܘܡܢ ܒܢܘܢ̈ܐ ܕܥܡܐ ܕܝܢ ܐܢܝ ܕܝܗܘܝ ܡܦܠܛܐ ܡܢ ܡܬܘܬ̈ܐ ܕܝܗ ܛܪܝܕܐ. ܘܗܠܒܬ ܐܢ ܗܝܪܝܬ̈ܐ ܕܩܡ ܡܩܪܒܝ ܠܗ ܝܗܘܐ ܡܪܐ ܛܝܡܐ ܘܝܗܘܐ ܐܝܬ ܗܘܐ ܠܗ ܫܘܦܐ ܕܓܢܗ ܘܚܠܩ ܠܗ ܚܕ ܡܥܒܕܢܘܬܐ ܟܣ ܒܢܘܢ̈ܐ ܕܐܘܡܬܐ ܕܝܢ ܡܣܝܡܢܬܐ. ܘܬܝ ܒܣܝܡܐ ܪܒܐ ܘܛܠܒܐ ܝܘܚ ܡܢܗ ܩܕ ܗܘܝ ܐܡܝܢܝܐ ܣܒܒ ܣܢܝܩܘܬܐ ܝܠܗ ܪܒܐ، ܩܕ ܓܝܕܘܬܢ ܐܘ ܒܥܠܕܒܒܐ ܪܗܝܒܝܐ ܪܒܐ ܡܚܘܪܐ ܠܗ ܓܘ ܡܬܘܬ̈ܐ ܕܝܢ. ܘܐܢܫ̈ܐ ܕܝܢ ܟܘܓܐ ܣܒܪܐ ܠܐ ܩܛܥ ܠܗ ܘܪܘܚܐ ܠܐ ܫܡܛܐ، ܣܒܒ ܐܢܫ̈ܐ ܩܕܡܝ̈ܐ ܕܝܠܗ ܡܬܠܘܢܐ ܩܕܡܝܐ ܩܐ ܒܢܝ̈ ܕܐܗܐ ܐܬܪܐ ܝܠܗ ܐܢܐ، ܘܫܛܚܐ ܕܢܝܢܘܐ ܝܠܗ ܬܫܥܝܬܐ ܕܝܗ 6000، ܐܝ ܕܟܠܗ ܐܘܡܬܐ ܝܠܗ 6768 ܫܢ̈ܐ، ܓܗܐ ܩܕܡܝܬܐ ܒܢܘܢ̈ܐ ܕܐܘܡܬܢ ܦܝܫܐ ܝܠܗ ܛܪܝܪ ܡܢ ܡܬܘܬ̈ܐ ܕܝܗ، ܐܝܢܐ ܐܝܬ ܠܗ ܚܘܒܐ ܘܐܣܘܪܐ ܓܘܪܐ ܒܘܬ ܡܬܘܬ̈ܐ ܕܝܗ، ܡܢܕܪܫ ܕܪܐ ܝܠܗ ܘܚܝܘܬܐ ܕܪܐ ܝܠܗ. ܛܠܒܐ ܝܘܚ ܡܢ ܟܢܘܫܝܐ ܬܒܝܠܝܐ ܩܕ ܣܢܕ ܘܡܒܪܟ ܚܡܝܬܐ ܬܒܝܠܝܬܐ ܓܘ ܕܐܗܐ ܦܢܝܬܐ، ܩܕ ܒܘܫ ܗܘܐ ܕܪܬܐ ܡܢ ܐܢܫ̈ܐ ܕܒܢܘܢ̈ܐ ܕܐܘܡܬܐ ܕܝܢ ܠܡܬܘܬ̈ܐ ܕܝܗ. ܐܢ ܕܝܠܗ ܗܠܒܬ ܓܪܒܝܐ ܕܐܬܪܐ ܕܝܪܐ ܝܠܗ، ܐܝܢܐ ܐܚܢܝ ܣܒܪܐ ܕܝܢ ܘܗܝܒܝ ܕܝܢ ܝܠܗ ܩܕ ܐܦ ܐܢ ܕܝܠܗ ܓܘ ܐܬܪ̈ܘܬܐ ܐܚܪ̈ܢܐ، ܕܝܠܗ ܓܘ ܠܒܢܢ، ܕܝܠܗ ܓܘ ܐܘܪܕܢ، ܕܝܠܗ ܓܘ ܬܘܪܟܝܐ، ܝܢ ܕܝܠܗ ܦܠܝܛܐ ܠܡܥܪܒܐ، ܐܦ ܐܢܝ ܩܕ ܐܝܬܠܢ ܣܒܪܐ ܩܕ ܚܝܡܐ ܕܪܝ ܚܝܝ ܐܟܐ ܡܫܬܐܣܝ ܐܟܐ. ܣܒܒ ܠܝܬܠܢ ܚܕ ܫܘܦܐ، ܝܢ ܠܝܬܠܢ ܚܕ ܐܪܥܐ ܐܚܪܢܐ ܒܘܫ ܛܝܡܢܐ ܡܢ ܐܪܥܐ ܕܐܒܗ̈ܬܐ ܕܝܢ. ܟܠܝܗܝ ܐܬܪ̈ܘܬܐ ܐܚܪ̈ܢܐ ܝܠܗ ܒܢܝܐ ܠܡܪ̈ܘܬܐ ܕܓܢܗ، ܐܝܬܠܗ ܡܪ̈ܘܬܐ ܕܓܢܗ. ܘܡܕܝܢܝܘܬܐ ܘܝܘܠܦܢܐ ܘܐܡܪܚ ܐܢܝ ܡܠܦܬܐ ܟܠܗ ܝܠܗ ܡܐܟܐ ܫܩܝܠܐ. ܐܢ ܗܕܟ ܚܙܢ ܕܝܢܝܘܬܐ ܕܝܢ ܝܠܗ ܪܒܐ ܪܒܐ ܥܬܝܩܬܐ. ܐܢ ܐܘܡܬܐ ܕܝܘܚ ܐܚܢܝ ܡܩܪܘ ܠܗ ܩܐ ܬܒܝܠ، ܠܐ ܝܘܚ ܫܒܐ ܚܕ ܐܘܡܬܐ ܐܚܪܬܐ، ܟܠܗ ܬܒܝܠ ܕܝܠܗ ܡܩܪܘܒܬܐ ܠܗ. ܪܒܝ، ܚܒܪܐ ܐܚܪܝܐ، ܒܘܩܪܐ ܐܚܪܝܐ ܝܠܗ، ܡܘ ܣܢܝܩܘܬܐ ܐܝܬܠܘܟܘܢ، ܝܢ ܩܛܪܐ ܐܝܬܠܘܟܘܢ ܓܘ ܕܐܝܐ ܦܪܝܫܐܝܬ ܐܘ ܩܛܥ ܣܢܚܪܝܒ ܕܝܗ؟ ܡܘ ܩܛܪܐ ܐܝܬܠܘܟܘܢ، ܐܢ ܝܠܗ ܐܝܟ security أمن، ܐܢ ܝܠܗ ܐܝܟ ܣܢܝܩܘܬܐ ܕܡܐܟܘܠܬܐ ܝܠܗ، ܐܢ ܝܠܗ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܒܪܩܐ، ܡܘ ܬܘܚܙܝܐ ܒܝܘܡ ܬܘܚܠܐ ܚܕ ܡܘ ܣܢܝܩܘܬܐ ܒܝܫ ܐܝܬܠܗ؟ والله ܣܢܝܩܘܬܐ ܕܐܝܬܠܢ ܩܕ ܒܢܘܢ̈ܐ ܕܐܘܡܬܐ ܕܝܢ ܡܢܕܝ ܩܕܡܝܐ ܩܕ ܐܝܬ ܗܘܐ ܠܢ ܚܕ ܬܪܡܝܬܐ ܕܓܢܢ ܩܕ ܗܘܚ ܦܪܟܝܐ ܟܠܗ ܫܛܚܐ ܕܢܝܢܘܐ. ܐܘ ܠܐ ܝܠܗ ܟܠܝܐ ܐܝܟ ܦܠܚܐ ܐܠܗ ܕܝܗ، ܐܝܢܐ ܐܝܟܢܝܘܬܐ ܕܐܬܪܐ ܗܘܐ ܠܗ ܦܠܫܐ ܡܛܪܗܝܘܝ داعش، ܩܕ ܚܕܟܡܐ ܟܠܐ ܠܗ. ܐܝܢܐ ܐܚܢܝ ܗܪ ܦܠܚܐ ܝܘܚ ܠܕܗܘ ܡܠܘܐܐ ܩܕ ܗܘܚ ܦܪܟܝܐ ܫܛܚܐ ܕܢܝܢܘܐ. ܩܕ ܐܚܢܝ ܠܐ ܝܘܚ ܐܚܢܝ ܫܦܝܠܐ ܘܠܐ ܝܘܚ ܣܢܩܛܐ ܩܕ ܐܠ ܚܕ ܐܢܫܐ ܐܚܪܢܐ ܚܟܡ ܠܢ. ܒܥܝܚ ܡܪܚܩܝ ܠܗ ܦܢܝܬܐ ܕܝܢ ܡܢ ܟܘܬܫܐ ܕܝܠܗ ܒܝܢ ܫܘܠܛܢܐ ܕܒܓܕܕ ܘܫܘܠܛܢܐ ܕܐܪܒܝܠ. ܐܚܢܝ ܝܘܚ ܒܢܘܢ̈ܐ ܕܐܗܐ ܦܢܝܬܐ. ܐܦ ܚܕ ܡܢܗ ܠܝܬ ܠܗ ܚܕ ܒܝܬ ܩܒܪܐ ܐܟܐ. ܠܐ ܒܥܝܚ ܩܕ ܡܘܠܝ ܠܗ ܦܢܝܬܐ ܕܝܢ ܡܘܠܝ ܠܗ ܓܘ ܟܘܬܫܐ ܕܝܠܗ. ܐܝܬܠܢ ܗܝܒܝ ܡܢ ܟܢܘܫܝܐ ܬܒܝܠܝܐ ܩܕ ܐܢܝ ܩܛܥܝ ܗܘ ܚܕ ܦܘܣܩܢܐ ܩܕ ܐܚܢܝ ܒܓܢܢ ܚܟܡܚ ܦܢܝܬܐ ܕܓܢܢ. ܟܠܗ ܫܩܝܠܐ ܝܠܗ ܐܢ ܐܦܢ ܕܐܟܐ ܕܐܬܪܐ. ܐܝܟ ܕܐܡܪܝ ܫܪܝܬܐ ܕܗܡܙܡܬܝ، ܐܚܢܝ ܠܒܢܐ ܩܕܡܝܐ ܡܬܠܬ ܚܡܫܐ ܐܘ ܐܬܪܐ، ܘܐܚܢܝ ܡܩܪܘܒܚ ܩܐ ܕܐܘ ܐܬܪܐ، ܕܘܚ ܓܘܪ ܡܩܪܘܒܚ ܩܐ ܕܐܘ ܐܬܪܐ، ܐܝܟ ܕܝܘܚ ܒܢܝܐ ܠܗ. ܘܐܚܢܝ ܡܬܠ ܐܒܓܕ ܘܗܘܣ ܚܛܐ، ܐܢܝ ܐܚܢܝ ܡܬܠܝ. ܝܘܠܦܢܐ ܡܢܢ ܝܠܗ ܫܩܝܠܐ. ܐܕܝܘܡ ܩܕ ܐܚܢܝ ܚܫܒܝ ܠܢ ܥܒܕܝ ܥܪܘܢܐ، ܐܚܢܝ ܠܐ ܝܘܚ ܐܢܫ̈ܐ ܩܕ ܐܢܫ̈ܐ ܥܒܕܝ ܥܪܘܢܐ، ܠܐ، ܐܚܢܝ ܥܒܕܚ ܥܪܘܢܐ ܩܐ ܐܢܫ̈ܐ. ܐܝܢܐ ܗܢܐ ܬܝ ܒܣܝܡܐ ܐܢ ܛܟܣܝܬ̈ܐ ܐܢܫܝ̈ܐ ܩܕ ܝܠܗ ܗܘ ܣܢܕܐ ܩܐܠܢ. ܘܚܫܬܐ ܘܐܬܝܬܐ ܕܝܢ ܠܐ ܗܘܐ ܕܘ ܫܘܝܐ ܕܐܚܢܝ ܒܥܝܚ ܐܚܢܝ. ܝܗܘܐ ܪܒܐ ܬܪܩܠܝܬ̈ܐ ܩܕ ܡܫܢܚ ܐܚܢܝ ܡܢ ܫܘܦܐ ܠܫܘܦܐ، ܓܘ ܡܟܠܝܬܐ ܕܝܢ، ܠܐ ܫܒܩܬܐ ܕܥܒܪܬܐ ܚܕܟܡܐ ܦܢܝܬ̈ܐ ܕܝܢܝ. ܐܝܢܐ ܦܠܚܐ ܝܘܚ ܠܗ ܩܕ ܐܢ ܐܢܫ̈ܐ ܠܐ ܦܝܫܝ، ܩܕ ܐܚܢܝ ܗܘܐ ܠܢ ܫܘܠܛܢܐ، ܫܘܠܛܢܐ ܝܬܝܐ ܕܓܢܢ، ܟܠ ܐܬܪܐ، ܘܒܘܫ ܓܘܪܐ ܡܢ ܕܐܗܐ ܒܥܝܚ ܗܘܐ ܠܢ ܚܕ ܟܝܢܐ ܦܘܠܝܛܝܩܝܐ ܕܓܢܢ، ܩܕ ܚܟܡܚ ܓܢܢ ܒܓܢܢ. ܣܒܒ ܠܝܬ ܚܕ ܐܚܪܢܐ ܩܕ ܦܠܚ ܩܐܠܢ، ܟܠ ܚܕ ܦܠܚܐ ܝܠܗ ܩܐ ܓܢܗ ܕܝܗ. ܘܐܚܢܝ ܐܝܬܠܢ ܒܘܫܝܘܬܐ ܕܐܡܐ ܓܘ ܦܢܝܬܐ. ܘܐܝܬܠܢ ܗܠ ܐܕܝܐ ܐܝܬܠܢ ܚܕ ܩܛܪܐ ܐܚܪܢܐ، ܒܥܝܚ ܩܕ ܐܚܢܝ ܡܐܟܐ ܡܫܢܚ ܐܝܓܗ ܕܝܘܚ ܨܠܝܐ ܡܢ ܐܠܩܘܫ ܬܠ ܐܣܩܘܦ، ܒܥܝܚ ܡܫܢܚ ܒܛܢܝܐ، ܒܩܘܦܐ، ܬܠ ܟܐܦܐ، ܒܥܝܚ ܦܬܚܝ ܐܘܪܚܐ ܕܐܢ ܐܘܪܚܐ ܦܝܫ ܫܩܝܠܐ. ܣܘܬܪ ܕܝܠܗ ܡܟܠܐ، ܐܘܠܐ ܡܬܐ ܣܘܬܪ ܕܝܗ ܐܟܐ ܓܒܐ ܕܩܘܪܕܝܐ ܡܬܐ ܝܠܗ ܣܘܬܪ، ܩܕ ܠܐ ܡܨܐ ܫܢܬܐ ܝܢܐ ܨܠܬܐ ܝܢܐ ܠܒܛܢܝܐ ܘܬܠ ܟܐܦܐ ܘܫܪܟܐ ܕܡܬܘܬ̈ܐ ܕܝܢ ܐܚܪܢܐ. ܐܝܢܐ ܐܝܬܠܢ ܗܘܬܐ ܘܫܩܠܬܐ ܡܢ ܫܘܠܛܢܐ ܕܒܓܕܕ، ܩܕ ܐܢܐ ܩܛܪ̈ܐ ܟܠܗ ܦܝܫܝ ܫܪܝܐ، ܩܕ ܒܢܘܢ̈ܐ ܕܐܘܡܬܐ ܕܝܢ ܓܘܓܝ ܒܚܐܪܘܬܐ ܕܓܢܗ ܓܘ ܕܐܢܐ ܦܢܝܬ̈ܐ ܕܝܢ. ܐܚܬܘܢ ܬܐ ܒܣܝܡܐ ܪܒܐ MBSAT، ܩܕ ܐܚܬܘܢ ܟܠ ܚܕ ܚܘܦܛܐ ܕܐܝܬܠܢ، ܟܠ ܚܕ ܟܫܝܪܘܬܐ ܕܝܠܗ ܗܘܝܐ ܓܘ ܐܬܪܐ، ܓܒ ܫܘܬܐܣ̈ܐ ܕܝܢ، ܓܒ ܕܝܢ ܐܘܡܬܢܝ̈ܐ ܕܝܬܘܝ ܐܡܝܢܝ̈ܐ ܡܢܝܗܝ. ܝܥܢܝ ܡܟܦܬܐ ܕܪܫܐ ܘܗܘܬܐ ܕܐܝܩܪܐ ܐܝܬܠܢ ܩܘܒܠܛܝܒܘܬܐ ܓܘܪܬܐ ܡܢܘܟܘܢ، ܩܕ ܥܒܕܬ ܠܗ ܟܠܗ ܐܢܐ ܡܚܙܘܬ ܠܗ ܩܐ ܬܒܝܠ ܩܐ ܕܘܢܝܐ ܩܕ ܒܢܘܢ̈ܐ ܕܐܘܡܬܘܟܘܢ ܕܐܟܝ ܝܠܗ ܚܝܐ ܓܘ ܐܬܪܐ. ܘܛܠܒܐ ܝܘܚ ܡܢ ܒܢܘܢ̈ܐ ܕܐܘܡܬܢ ܓܠܘܬܐ، ܩܕ ܐܘ ܓܫܪܐ ܗܘ ܐܡܝܢܝܐ ܓܫܪܐ ܒܝܢܢ ܒܝܢܗ، ܩܕ ܣܒܪܐ ܠܐ ܩܛܥܝ ܠܗ، ܩܕ ܣܢܕܝ ܩܐ ܒܢܘܢ̈ܐ ܕܐܘܡܬܐ ܐܟܐ. ܠܐ ܝܘܚ ܒܣ ܐܚܢܝ ܣܢܝܩܐ ܩܕ ܣܢܕܝ ܠܢ ܡܐܟܘܠܝܬ̈ܐ ܝܢ ܣܢܕܝ ܠܢ ܙܘܙ̈ܐ. ܣܢܝܩܬܐ ܕܝܢ ܩܕ ܗܘܐ ܠܗ ܬܡܐ ܠܘܒܝܬ، ܩܕ ܐܢܝ ܒܪܩܠܐ ܕܝܢ، ܒܢܘܢ̈ܐ ܕܐܘܡܬܐ ܕܝܢ ܡܡܛܝ ܠܗ ܠܫܘܦܢ̈ܐ ܕܡܛܪܣܬܐ ܕܦܘܣܩܢ̈ܐ، ܐܝܟ ܕܝܠܗ ܘܫܢܓܛܢ، ܐܝܟ ܕܝܠܗ ܒܪܘܟܣܠ، ܐܢ ܫܘܦܢ̈ܐ ܐܚܪ̈ܢܐ ܡܡܛܝ ܠܗ. ܐܚܢܝ ܠܐ ܝܘܚ ܫܠܝܐ ܘܦܠܚܐ ܝܘܚ ܘܒܬ ܦܠܚܚ ܘܐܢ ܛܠܒܐ ܡܢܢ ܩܕ ܫܦܟܚ ܕܡܢ ܒܬ ܫܦܟܚ ܠܗ، ܘܠܐ ܡܟܠܚ ܡܢ ܕܝܗ. ܐܝܢܐ ܒܢܘܢ̈ܐ ܕܐܘܡܬܢ ܝܠܗ ܣܢܝܩܬܐ ܩܕ ܗܝܪܝ ܠܢ ܓܘ ܕܐܘ ܡܠܘܐܐ، ܩܕ ܗܘܐ ܦܘܣܩܢܐ ܒܘܬ ܐܘܡܬܐ ܕܝܢ، ܩܕ ܗܘܐ ܠܢ ܚܐܪܘܬܐ ܕܓܢܢ، ܩܕ ܗܘܐ ܠܢ ܚܕ ܟܝܢܐ ܕܓܢܢ. ܐܢ ܠܐ ܗܘܐ ܠܢ ܟܝܢܐ ܕܓܢܢ، ܝܠܗ ܟܬܘܢ ܪܒܐ ܪܒܐ ܩܐ ܥܡܐ ܕܝܢ ܓܘ ܐܬܪܐ ܕܐܒܗ̈ܬܐ. ܬܐ ܒܣܝܡܐ ܪܒܐ ܡܢܕܪܫ MBSAT ܘܐܚܬܘܢ ܓܘܢܩ̈ܐ ܒܣܝܡܐ ܪܒܐ.